ໃຫ້ໄປກໍຍັງ ເອົາ ຮຽບຮ້ອຍແລ້ວບໍ່? ໄດ້ແລ້ວບໍ່? ບໍ່ບັດ ມີບັດ ຄືຕອນ Personal license application ເຮົາສະໝັກໄປແລ້ວ ແລ້ວກໍເສຍໄປ 37 ໂອ ມີເປັນບັດນຳ ພົກພາໄດ້ໄໝ? ເພາະວ່າອັນເປັນໃບນະ ມັນຕ້ອງຕິດໄວ້ຢູ່ຮ້ານຕະຫຼອດເວລາ ເພາະວ່າມັນຕ້ອງໄປແປະໄວ້ຢູ່ຮ້ານໄງ. ສະແດງວ່າ ເອົ້າ ນີ້ໄປແລ້ວກໍຕ້ອງລໍ ແມ່ນລໍອັນນີ້ມັນບໍ່ ມັນບໍ່ທັນໄດ້ເລີຍ ເຫັນບໍ່? ແລ້ວມາສົ່ງອັນນີ້ ມັນໄປສົ່ງ application license application application ໂອ້ ໄດ້ຢູ່ ອັນນີ້ມັນ application ໃຊ່ ກໍສົ່ງໄປ ສົ່ງໄປ ຄ່ະ ອັນນີ້ມັນ application ແຕ່ເຮົາສົ່ງໄປຊື່ເນາະ ໃຊ່ ລໍອັນ ໃຊ່ ລໍເຂົາ approve ມັນຊິເປັນໃບ ໄອ້ອັນ ອັນນີ້ ໄອ້ license ຂອງອັນນີ້ ອັນນີ້ ອັນນີ້ ມານະ ແລ້ວກໍເປັນແຜ່ນ ເອົາມາແປະ ຄືຊິເປັນຕາໄອ້ catering ໃຊ່ໄໝ? License ໄອ້ catering ຊື່ ຈັກໂມງ ຈັກໂມງ ມັນມີນຳເດ້ ແລ້ວແຕ່ບາງອັນກໍມີ ບາງອັນກໍບໍ່ມີ ແລ້ວແຕ່ເຮົາຊິ apply ໄປແບບໃດເດ້. ນີ້ເດ້ ທີ່ລາວຂຽນ ລາວຂຽນ apply ໄປ ອັນນີ້ກໍຖາມຄື full name of the person who qualify photograph ເຫັນບໍ່? ນີ້ເຂົາເອົາ ເຂົາຖາມ ມັນກໍຕ້ອງມີ ໜູຈຶ່ງໄດ້ບອກວ່າໃສ່ໃບ application ມັນນະ ໜູຈຶ່ງໄດ້ຖາມເຈົ້ານະ ເຈົ້າບໍ່ ເຈົ້າບອກວ່າຊິມາແລ້ວກໍບໍ່ ໜູຈຶ່ງໄດ້ຖາມພີ່ ມັນຕ້ອງມີໃບອີກອັນໜຶ່ງເດ້ ໃບ application ອັນນີ້ນະ ທີ່ຄົນຕ້ອງໃຊ້ຊື່ອັນນີ້ນະ ເພິ່ນກໍບອກວ່າມີຈັ່ງຊີ້ ໜູກໍເລີຍບໍ່ປະ. ດີນະ ເຂົ້າໃຈ ເພິ່ນເຂົ້າໃຈ Director Director ວັດສຸທາລາມ ມັນຄືສະຖານທີ່ ມັນຕ້ອງມີ application ອີກອັນໜຶ່ງ ເຈົ້າກໍບອກວ່າໃຫ້ເຊັນຊື່ໆ ລູກກໍຄຶດຢູ່ ເອົາ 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 ໄປເຮັດຫຍັງ ໄປເຮັດຫຍັງ ນີ້ມັນກໍບອກວ່າພີ່ມັນ ໄອ້ລຸງຜູ້ໃຫຍ່ຜູ້ເຖົ້າລາວກໍຖາມໃຊ້ application ນະ ລາວກໍຍັງຖາມ ເຈົ້າບໍ່ເຫັນບໍ່? ໃຫ້ເຊັນກໍເຊັນມາ ແຕ່ມັນຕ້ອງມີ application ມັນຊິມີ fill ອີກອັນໜຶ່ງ application ເຂົາກໍບອກຢູ່ວ່າມັນຕ້ອງມີໃບໃຫ້ເຂົາອ່ານ ລາວກໍແຄ່ເອົາໃບນັ້ນມາ ໜູກັບໄອ້ອັນພໍ່ເຖົ້າກໍຍັງອັນນີ້ຖາມຢູ່ ໜູກໍບອກວ່າ ເອົ້າ ພີ່ ມັນຕ້ອງມີໃບໃຫ້ອັນນີ້ອີກອັນໜຶ່ງເດ້ fill ອັນນີ້ອີກອັນໜຶ່ງນະ ຊິໃຫ້ຜູ້ໃດໄປໃຊ້ກໍໄດ້ ແຕ່ພວກນີ້ເຂົາຈຶ່ງບໍ່ເຂົ້າໃຈກັນ ໄອ້ພວກທະນົງທະນາຍເຂົາຈຶ່ງໄດ້ງົງກັນໄງ ພະອາຈານມັນຮຽບຮ້ອຍ ເວົ້າພາສາດຽວກັນຮູ້ເລື່ອງ. ວ່າມັນຕ້ອງມີໃບຟອມອີກອັນໜຶ່ງ ມັນກໍຍັງບໍ່ຢູ່ໃສ ພໍ່ເຖົ້າກໍຍັງຖາມວ່າຢູ່ໃສ ແຕ່ພວກນີ້ເຂົາຈຶ່ງໄດ້ ງົວເປັນໄກ່ຕາແຕກກັນນະ ມາຈັ່ງຊັ້ນນະ ມາແຕ່ຖອດຊິ້ນສ່ວນນະ ໃຜຊິໄປເຂົ້າໃຈ? ລູກກໍເລີຍບອກ ຖອດຊິ້ນສ່ວນລົດມານະ. ໂຈນເນາະ. ໂຈນນະຖອດຊິ້ນສ່ວນນະມາ ໂຈນນະຖອດຊິ້ນສ່ວນມາຂາຍນະ. ລູກກໍຍັງວ່າ ມັນຕ້ອງມີອີກໃບໜຶ່ງນະ ໃບແອັບພລິເຄຊັນອັນນັ້ນນະ. ປວດທ່ຽງນະ ບັກອັນນີ້ນະ ອັນ ມັນໄປບ້ານເນາະ ເລີກກັນກັບຜູ້ສາວເກົ່າໄດ້ 4-5 ເດືອນເນາະ ໄປບ້ານເຂົາ ແລ້ວບັດນີ້ໄປຖາມຢູ່ເດ້ ແລ້ວບັດນີ້ກໍພໍ່ແມ່ມາ ຂ້າແມ່ ພີ່ສາວມາກໍຂ້າພີ່ສາວ ຂ້າສາມຄົນ. ສາມຄົນນະ ກໍເລີຍໂດນສາດ. ແຖມຍັງຂົ່ມຂືນມັນອີກຕ່າງຫາກກ່ອນຕາຍ. ກໍມີແຕ່ອັນນີ້ ເລື່ອງຫວງ ເລື່ອງອັນນີ້ກັນນີ້ລະ. ແລ້ວພໍ່ນະເປັນ BBC reporter ນະ. ລາວໂອເຄເດ້ ມື້ນີ້ລາວແຮັບປີ້ແຮັບຟລິບ ບໍ່ຈົ່ມ ບໍ່ປາກ ບໍ່ກັດ. ບໍ່ແຮວສຸດລະ ບໍ່ໄດ້ກະເຮັດເລີຍ ເຮັດເອົາວ່າຊິຢາກອາຍ. ໂອ້ ຢາກອາຍເຮັດຢູ່ ເຄັມ ບໍ່ແມ່ນ ໄອ້ປາຫຼ້າ ປາຫຼ້າ ບໍ່ບອງອີກຕ່າງຫາກ ມີແຕ່ປາຫຼ້າ ບໍ່ບອງ ບໍ່ມີເຄືອ ບໍ່ມີຫຍັງ ບໍ່ມີເຄືອ ປາຫຼ້າ ປາຫຼ້າໝັກພັນປີລ້ວນໆ. ປາຫຼ້າໝັກພັນປີ ບໍ່ມີຮອດເຄືອ ບໍ່ ພັນປີນະມັນຫອມເດ້ ອັນນີ້ປາຫຼ້າ 3 ມື້ບໍ່ຄື ອັນມັນບໍ່ທັນໄດ້ເປັນນັ້ນແຫຼະ. ກຳລັງຕຸໆ ບໍ່ທັນໄດ້ເປັນ ກຳລັງເປັນມັນຫອມ. ໂອ້ຍ ຊິບ້າຕາຍ. ອັນນີ້ປາຫຼ້າ 3 ມື້. ໂອ້ຍ ຊິບ້າຕາຍ. ໂອ້ຍ ກຳມະການເວົ້າໝູ່ກໍຫູຫົວເວີຍ ຂ້ອຍກໍເກັບໄວ້ຜູ້ດຽວບໍ່ໄຫວ ໂອ້ຍ ໄປຢູ່ຫົວເນາະ ຫາກັນ ຍັງບໍ່ເຫັນບ້ານກູເລີຍ ວ່າແຕ່ທຸງນອກ ປາດຕາລົງໄປ ໂອ້ຍ ຂີ້ເປັນໜູຍ່ຽວແຕກ ມັນບໍ່ອອກເລີຍ ປາດຕາລົງໄປທຸງນອກ ແຕ່ພໍດີລາວໃສ່ ແລ້ວກໍເຂົ້າໃຈ ໄປຊອກເອົາແນມມຶງ ເລີຍເອົາກາງເກງມາ ເອົາກາງເກງມາໃສ່ຄືນ ເອົາບໍ່ທັນໄດ້ໂດດຢູ່ ໂອ້ຍ ບໍ່ໃຫ້ໂດດຢູ່ ໂອ້ຍ ມັນຈະຢາກຄືເປັນຕະຫຼົກແທ້ ທີໜຶ່ງເຮົາກໍເປັນ ໂທດນະ ໄອ້ຕອນແລກ ໄອ້ຄົນເທ່ເພິ່ນນະ ໄອ້ຄົນເທ່ເພິ່ນນະ ຄືບອກວ່າເຈົ້າຊິໃສ່ເຮັດຫຍັງ ເຈົ້າຊິມາໄດ້ບໍ່ ເຈົ້າຊິໃສ່ເຮັດຫຍັງ ແລ້ວມາເທື່ອລະອັນກໍຊິ ເທື່ອຊິໃສ່ ແທນທີ່ຈະໄດ້ເງິນເພີ່ມກັບບໍ່ໄດ້ ກາຍເປັນຕົວອອກ ໃສ່ເຄື່ອງເຈັບໜ້ອຍກໍຄືແບບ ຄືໃສ່ແລ້ວບໍ່ຕ້ອງຖອດອະ ຄືຈະໃສ່ກໍຖອດເທື່ອດຽວ ແບບລີລາ ແບບມີເວລາລີລາແດ່. ໂອ້ຍ ຄືຊິບ້າຕາຍ ຕະຫຼົກແຮງກະໂດດກະເດຍ ກະລື່ນຄັກ ຈະຖອດດາກດຳ ເຂົາວ່າໄດ້ຕົກລົງ ດຽວ ດຽວ ຕົກ ຖອດດາກດຳ ມັນກໍ ເພິ່ນເດ້ ໂອ້ ເພິ່ນກໍເວົ້າໃຫ້ເຫັນພາບເລີຍເດ້ ເພິ່ນວ່າໄປເຮັດທ່າອັນສີນາຍນັ້ນລະ ນ້ຳເກືອໂພດ ໂອ້ ສີນາຍນັ້ນລະ ໂອ້ຍ ເພິ່ນກໍວ່າກາເວົ້າຜູ້ອື່ນໃຫ້ຟັງເນາະ ກໍເວົ້າແຕ່ໂຕລະ ມັນອົດບໍ່ໄດ້ ມັນເຮັດຫົວ ມັນກໍຊິນາຍແລ້ວ ເພິ່ນກໍຊິເອົານົມໄປສູບນຳເຂົານັ້ນລະ ຈະມາແລ້ວລະ ມັນມາບໍ່ອອກມາເລີຍ ມັນຫຼາຍຮອບ ໂຕ ລາວຊິຕ້ອງໄດ້ຫູຕາບອດຄືຜູ້ໃຫຍ່ ໄອ້ ເວົ້າບໍ່ໄດ້ແລ້ວນັ້ນນະ ບໍ່ມີແຂ້ວ ບໍ່ມີຫຍັງເຫຼືອແລ້ວນັ້ນນະ. ໂອ້ ປາຫຼ້າບໍ່ທັນໄດ້ບອງ ປາຫຼ້າ 3 ວັນ ອາບນ້ຳຊິແລ້ວ ອາບມາແຮງຫຍັງ